हेलो फ्रेंड्स देखो आज आम गोटे मेकअप थिला मेकअप सरीगला चिन्नू बर्तन सब पूरे दब पूरे पारी थोई थाई दब जगार तू गदेचु तू गदेचु मत कौन कौ देखिए से टीवी गदेचु सब गदेचु क्या को छाड़ीनु आज तू दीटा मेकअप थे जा हम मुझे कौन करी फोटो के उठे मोर मन पकई ना मोर मन ना से काउर का जो हेयर स्टाइल तार मुझे कली रखता दे दो स्वामी की तरह हाय ना जल्दी जल्दी पूरा चा फा पिया टे पाद जो भाया पेन हो शाड़ी कलर का बोले पिंक कलर से देखो पिंक कलर सब दउछि हला से को जे टिके डार्क शेड दियो डार्क शेड काई कहू आई तो टिके डार्क करली तो बेंगल टिके डार्क नकले भल लागे जीवनी हला तो मो पिंक पूरा देनी आकिटा तो ये डार्क के करछि से इटा भी कलर डार्क थोड़ा काई को डार्क रे तते मिक्स कलर से पूरा पोइचा टाइप हल्का देखाला मुले ए कलर तो पाकर थला हम बेकर पिंक लगे ता पूरा रेड लगेली मिसिना तो पोइचा देखाला एडू देखियो साड़ी भाग कलर और पोइचा कलर साड़ी सेइते से कोच टे डार्क कलर पिंक लगे उठे टेस्टी मोर ब्लाउज पिंक कलर माने साड़ी तो पिंक कलर होता सेट पई मु सबले साड़ी ब्लाउज रा देखि दे तापरे ए करे तापरे बढ़िया आईलाइनर तबे कोडा वाओ क्या आईलाइनर है ये हां देखो नो इससे चल रहा है कि जैसे बढ़िया आईलाइनर दबा तू लगे बस सैटिस्फाई हो तू ना कलर से आईलाइनर बहुत ही भलो काम इतने भलो म केबे 400 के टका से पकड़ टाकुर हम करबनी सेते को जाने आसु सेते केते लगे 400 के टका कि 500 के टका 500 पाखा बता रोड लिखा इला मो कस्टमर देखुतला तो देखते रे रेटटा रेटिंगटा से ताली भी से जाके जाउछ सीधा बसले ना जा हम तो इधर मौका बसबू तो मौका मिस रोजी थी बोधे ठीक ठीक लाइट दे दो दे दे स्टाइल बढ़ाई कर लिपस्टिक काटी देबे खाली बिंद्रा बड़ लागला से तबर टिके टिके ये लगला डे भल देखाला ना सुंदर टा ना सुंदर छरा किंतु टिके मोटा है जल्दी है से कोठे ने टीवी काम करते खाउते देखियो टी माने से कोन करछि टीवी ला अछि बैक स्टेज कोन काम करतो से बेसी मोटा है जाथियो हुए तो भापुजी आले किसी सेटा कोन करते तुम पारिबो कोई भापुजी कारण से लाइन जे मन थांदी प्राय किसी मोटा ही जाती इस तो क्लाइंट को तुझे देखा इमिता चुटी जगत रे पाई इमिति चुटी दिए बुढ़िया बसा बुढ़िया वर्षा तो बुढ़िया पशिगला भूल से का बसे पशिगली
ପଡ଼ିବ ଯାହା ମୋତେ ବର୍ଷା ଦିନରେ କରିବାକୁ ପଡ଼ିବନି। ପୁଡେନ୍ କାଇଁ ମୁଁ ଭୁଲରେ କାହା ବସାରେ ପଶିଯାଇଛି। କିଛି ମୋତେ କହନି, ମୁଁ ପାରିବିନି। ସାଇଜ୍ କରି ଗଲେ ପୁରା ଫିନିସିଂ ସାଇଜ୍ କରିଦେବି। ହେଇକି ସେ ସ୍ଥିର ଖାଲି ଭାତ। ହଁ ମୁଁ ଆମର ଭାଇ ଛାଡ଼ିଲା ଆପଣ କ୍ୟାମେରା ବନ୍ଦ କର। କଲି ମୁଁ ଗପିନି ସେ ମୁଁ ତା ज़्यादा ही हो गया तो चाचा टा गला ସେଟା କରି ସାରିଲେ କାମ ସାଙ୍ଗେ ସାଙ୍ଗେ ଭାଙ୍ଗିକି ଥୋଇଦେବୁ। ଆପଣଟା ତା ଭିତରେ ରହନା, ସେଠି ରହୁନି, ସେଠି ଥାକରେ କୋଉ ଜାଗା ଏଇଟା କରେ ମତେ କହିଲେ ସେ ଗଳି ହେଇଯାଉଛି ଏଇଥର ଏଇଟା କାମ କଲେ ସୁବିଧା ହେଉଛି। ସୁବିଧା ନୁହଁ, ସେଠି ଭାଙ୍ଗି ସେଠି ରଖିଲେ ଭାଙ୍ଗିକି ରହିବ, ଇଏ ରହିବ। ଏଠି ରଖିଲେ ଆମେ ମେକଅପ୍ କଲାବେଳେ ତା ଦେହରେ ସବୁ ତଳପଥ ହେଇଥିଲେ ଆମ ସୁବିଧା ହେବ। ଏଠିକିଆ ହେଠିକିଆ ଯାତ୍ରା। ଖାଲି କରିଦେବୁ ଷ୍ଟାଣ୍ଡ ଆମ ଦିନ ତ ବହୁତ କମ୍ ଟଙ୍କା ଥିଲା। ତୋର କ'ଣ ଗଲା ହାଇ ରୂପା ଦେଖ ମୁଁ କେତେ କ୍ଲିନ୍ କରିଦେଲି ଚାରିଥର। ରୂପା କିଛି କରିପାରିଲାନି, ପୁରା ସଫା ସଫା। ମୋ ଭଳିଆ ସାଇଜ୍ କିଏ କରିପାରିବେ? ରୂପା ତାର ଚେୟାର ଲମ୍ବେଇ ଦେଇକି ଗୋଡ଼ ହାତ ପକେଇକି ବଗେଇକି ବଇଛି। ମୁଁ ମୋର ସଫାସୁତୁରା କରି ପୁରା ବେଡ୍ ଫେଡ୍ ସବୁ ସାଇଜ୍ ସୁଇଚ୍ କରିକି ପୁରା ବସିଛି। ଆୱାର୍ଡ଼ ନେବି ବୋଲି ଦିଦି ପଠେଇଛନ୍ତି ଆମ୍ବିଳ ବି ଖାଇବୁ ଘରକୁ ଗଲେ। ଏତିକି ଭାତ ଖାଇବି ମା? ହଁ ମାତ୍ର ଭାତ ଖାଇବେ ଆମ୍ବିଳ ଟିକେ ଘାଣ୍ଟିଲି ଦେବୁ, ଫାଷ୍ଟଟା ମାନୁ ଘାଣ୍ଟିଲି ଦେବୁ। ସେ ମାଛ କେମିତି କୁଆଡ଼େ ମିଶିଯାଏ ନା, ସେ ମାଛ ସବୁ ଛଡ଼ା ଛଡ଼ି ଇଏ ଆମର ମାଛ ଫ୍ରାଏ। କଣ୍ଟା ବି ଦେଇଛି ଆମ୍ବିଳ ୱାଓ ସୋ ବ୍ୟୁଟିଫୁଲ କଣ୍ଟା। ଦିଦି ଆମ୍ବିଳ ଦିନ ନଦେଲେ କଣ୍ଟା କେମିତି ଦେଇଛନ୍ତି ବାଗେଇକି? କେ ଜାଣି କୋଟିକିଆ କଣ୍ଟା ଗୁଡ଼ା ବାହାରିଲା ଭାଇ, ତା ସୁଚୁମ ଦେବି ଆଉ କ'ଣ କରିବି? ଖାଇଲା ଫୋନରେ ଗପନ୍ତି ସବୁ କମନ ସେନ୍ସ ନାହିଁ। ଖାଇଚାଲ ମୁଁ ଆଜି ମୁହଁ ହାତ ଧୋଇକି ଆସେ। ଲୁଣ ଟିକେ ଆଣିଛୁ କଞ୍ଚା ଲଙ୍କା ଖଣ୍ଡ ଦରକାର। କାହିଁ ଦେବେ ଲଙ୍କା କଣ ହେଲା କ'ଣ କହିଲ? ଗୋଳେଇକା ଭଲ ଲାଗିବ। ଟିକେ କମି କରିଦେବି କ'ଣ ଲୁଣ ଟିକେ ଦେଲି ପକାଇ କରି ବଢ଼ିଆ ଲାଗୁଛି। ଟିକେ ଅଲଣା ହେଇଯିବ। ଟିକେ ଲୁଣ ପକାଇ ଦିଅ। ଆଉ କ'ଣ କହୁଛୁ? ଏତେଟା ପକାଉଛୁ ଏଇଠି ଟିକେ ପକେଇଲୁ ଏଇଠି ଟିକେ ପକେଇଲୁ। ହଁ ଶୁଭୁନି। ଆଉ ଖାଇଚାଲିଲୁ ତମେ କରିକି ଖାଆନ୍ତି ବହୁତ ସୁନ୍ଦର ଲାଗେ। ତୁ ଖାଅ, ତୁ କାହିଁ ଆଇଁଷ ଛାଡ଼ୁଛୁ ନା? ମା ବଢ଼ିଆ ହାପୁଛି। ମୁଁ ଖାଇବି, ମୋତେ ଭୋକ ଲାଗିଲାଣି, ଯାଉଛି। କଣ୍ଟା ବେ କ'ଣ ସିଧା ଖାଇ ବସିଲୁନି? ମୁଁ ଦେଖେଇଥିଲି। ଦେଖେଇନୁ ଆମେ କେମିତି କ'ଣ କରୁ? ଦିଦି ଟିକେ ଥ୍ୟାଙ୍କ ୟୁ କହିଦିଅ, ଦିଦି ରାଗିଏ ନହେଲେ ବା। ଥ୍ୟାଙ୍କ ୟୁ ଦିଦି, ବହୁତ ସୁନ୍ଦର ଆମ୍ବିଳ କରିଛ। ତମେ କରୁଛ ନା ତମେ ଯାହା କରୁଛ? କ'ଣ ତ ଜୋର ରାଗ ନହେଲେ ବଢ଼ିଆ ଟେଷ୍ଟି ହେଇଛି। ଯୁଆ କେଉଁଟା ଦେଖାଗଲା ତା ହାତ ମୋରି ହାତ ବୁଝିଲୁ। ହାପୁଡ଼ି ଚାଲିଛି।
ଖତମ ହେଇଗଲା ତଥାପି ହାପୁଡୁଛି ସରିଗଲା ତଥାପି ହାପୁଡୁଛି ପାଣି କୋଉଟା ଭଲ ପାଣି ମା ଏଇଟା ମା ସେଇଟା ନେଇଯାଇଛି ନାଇଁ ଅଧା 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 ଚାଲ ଖାଇଲୁ ତ ସବୁ ଜାଗା ପୁରା ସବୁ ଯାକ ମୁଁ ଖାଇ ତମେ ତ ଶୁଙ୍ଗୁଥିଲ ଆଉ। ସବୁ ଖାଇଲୁ ରାକେଶୁନି ପୁତୁନି ଖାଇ ମା ବି ଭଲ ଖାଇଲା। ମା ତ ରାତି ଦେଇଛି କିଛି ନାହିଁ ତ ଖାଇଚାଲ